ຄົນທີ່ຈ້າງງານເຮົານີ້ມັນກະເສຍຫຼາຍນະ ປະມານວ່າເນາະ. ຄົນທີ່ມາເປັນຜີຢູ່ອອສເຕຣເລຍເນາະ ສ່ວນມາກເຂົາເຈົ້າກໍໄປເຮັດງານຟາມ. ແລກໆກໍມາມີວີຊາເນາະ ບາງຄົນກໍມາວີຊານັກຮຽນ ຢູ່ຕໍ່ມາ ຕໍ່ມາກະຮຽນບໍ່ໄຫວແລ້ວ ຄ່າເທີມມັນແພງ ກະໂດດວີ ໄປຫາເຮັດງານຟາມ. ບາງຄົນກະຕົວະເຂົາວ່າມາທ່ອງທ່ຽວ ພໍຕັ້ງແຕ່ເຂົ້າມາໄດ້ແລ້ວກໍໄປເປັນຜີນ້ອຍ ສ່ວນມາກກໍເຫັນແບບນັ້ນເນາະ ຫຼາຍ. ແນະນຳໃຫ້ມາຖືກກົດໝາຍດີກວ່າເນາະ ເພາະວ່າປະສົບການທີ່ເຈີມາຕອນທີ່ແບບເຈັບປ່ວຍຂຶ້ນມານະທຸກຄົນ. ເຄີຍມີຜູ້ຍິງໄທຄົນໜຶ່ງນະ ທີ່ຊາລິສາຮູ້ຈັກ ເພິ່ນມາວີຊາທ່ອງທ່ຽວນີ້ແຫຼະ ເພິ່ນບໍ່ໄດ້ໂດດວີເດ້ ແຟນເພິ່ນເປັນຄົນອອສເຕຣເລຍນີ້ແຫຼະ ແຕ່ມື້ໜຶ່ງເສັ້ນເລືອດໃນສະໝອງເພິ່ນແຕກນະ ນອນໂຮງບານນະ ບັດຫຍັງກໍບໍ່ມີຈັກຢ່າງອະ ບັດເມດິແຄ ບັດໂຮງບານຫຍັງບໍ່ມີເລີຍອະ ເສຍເງິນບັກຫຼາຍໜຶ່ງ ເຂົາເອົາຄືນລະ 30,000 ນະ. ລາວຢູ່ປະມານເກືອບ 3 ເດືອນນະ ລາວຢູ່ໃນໂຮງພະຍາບານນະ. ດີທີ່ແບບວ່າໜ່ວຍງານຂອງລັດຖະບານປະເທດນີ້ແຫຼະ ເຂົາປະສານງານໃຫ້ເນາະ ຫາແບບໜ່ວຍງານມາຊ່ອຍເຫຼືອ ບໍ່ໃຫ້ຈ່າຍຄ່າພະຍາບານນະ. ຄັນເຮົາຈ່າຍພະຍາບານເອງນະທຸກຄົນ ບໍ່ມີເງິນຈ່າຍເຂົາດອກ ເພາະວ່າມື້ລະ 30,000 ບາດເນາະ 1,500 ຫຼຽນກໍຄື 30,000 ບາດນະ ໂດຍປະມານເນາະ. ອັດຕາແລກປ່ຽນມັນຢູ່ປະມານນີ້ ຕອນນີ້ອັດຕາແລກປ່ຽນຢູ່ທີ່ 20 ບາດເນາະ ຕໍ່